መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ፣ እግል ዮም ዱሉይ ለህለ አክባር እግል ልትቀደም ቱ። ከክመ ልሙድ ሰልፍ ክሉ አርእስ አክባር። እት ዳፍዖት ኤች አይ ቪ ኤድስ ስጅልት ለህሌት ዐውቴ ዐባይ ክምሰል ተ ትሸርሐ። እት ምዴርየት መንደፈራ እግል ንዋይ ፍድኢት ክምሰል ገብአ ተሐበረ ከለ። እት ምዴርየት አርዐተ መአሰሳት ክዳማት እጅትማዕየት ልሸቅሉ ህለ። ሄራር ዐስከርየት ቻይና ለዐቤት ፈርሀት ሕልፍ ቅብለት አትላንቲክ ጋብአት ክምሰል ህሌት ትሸርሐ። እት ሰነት 2020 እት ረአስ ድብዕ አማዞን ለሳደፈ ሰሪት ለዐበ ክምሰልቱ ተአመረ። ከነዳ እብ ሰበብ ቫይረስ ኮሮና ለትዳመዕ እቅትሳዳ ሚዛንየት እግል ተፍግር ቀረረት ህሌት። ምነ አርእስ አክባር እት ተፋሲል አክባር። እት ዳፍዖት ኤች አይ ቪ ኤድስ ስጅልት ለህሌት ዐውቴ ዐባይ እግል ካድም ለተትናይት ክምሰልተ፣ እት ውዛረት ዓፍየት መስኡለት ውሕደት ራቀቦት ሕማም ኤድስ ወእብ ጅማዕ ለለዐዱ ሕማማት ሲስተር ንግስቲ ተስፋሚካኤል፣ እብ መናሰበት እድንያይት አምዕል ኤድስ ምስል ኤሪና እተ ወደተ መቃበለት ሸርሐት። ዛህረት ኤች አይ ቪ ኤድስ እት ሰነት 2003 እት ሐድ 4.3 ምእት ባጽሕ ክምሰል ዐላ ለሸርሐት ሲስተር ንግስቲ፣ እበ ገብአ ወራታት ዳፍዖት እት ለጎጌ ምን መጽአ፣ ምን ሰነት 2016 እት ተሐት 1 ምን ምእት ክምሰል ከረ፣ እት ሰነት 2010 እበ ገብአ ሕፍዝ ህዬ እት 0.37 ምን ምእት ክምሰል ሀጎጋ ወደሐት። ውዛረት ዓፍየት ምን ሰነት 2011 እንደ አንበተት ዛህረት ኤች አይ ቪ እት ባሕ እግል ትትከሬ እት ወቀሎት ፈዛዐት ወእግቡይ ዳፍዖት እንደ ረከዘት ከድም ክምሰል ዐለት፣ እብ አሳስ እሊ ህዬ ፈሀም ሙጅተማዕ ዝያድ 87 ምን ምእት ክምሰል ባጽሐ ዲብ ሸሬሕ፣ እት ክል ሖል እብ ምራድ ኖስ ፍሑሳት ለወዱ ሸባባት ዕልቦም ዝያድ 90,000 ክምሰል ባጽሐ ተአምርተ ናዩ ክምሰልቱ ሐበረት። ዲድ ኤች አይ ቪ አድውየት መቅደረት ናይለ ቫይረስ እት ደም ሰበት ለነቅስ፣ ለቫይረስ መቅደረት ዐደዮሁ እብ 96 ምን ምእት ቱ ለነቅስ ለቤለት ሲስተር ንግስቲ፣ እት ኤሪትርያ ለበዝሐው እበ ቫይረስ ለትጸበጦ ክፋል ሙጅተማዕ እብ ሕፍዝ ፍሩጋም ሰበት ህለው፣ ምን ወርሕ የናይር 2021 እንደ አንበተ፣ ምን ዛህረት ኤች አይ ቪ ዝያድ 92 ምን ምእት ለዳፍዕ አድውየት እብ ፍንቱይ እግል ፋይቶት እግል ልትሀይብ ለፈግረ በርናምጅ ፈዓሊ እግል ልግባእ ተውዕያት ገብእ ክምሰል ሀላ ሸርሐት። እት ኤሪትርያ እግል አረይ ኤች አይ ቪ ኤድስ ለልትሀየብ አድውየት እቱ መሕገዝ ክምሰል ኢሀለ፣ ምስለ ቫይረስ ለነብሮ 8900 መዋጥኒን ህዬ አድውየት እብ ርቱብ ክምሰል ነስኦ ለሸርሐት ሲስተር ንግስቲ፣ ሓለት ኮሮና ቫይረስ እት ወራቶም ተእሲር ክምሰል ኢሰበበት እቶም ሐበረት ከሌት። ዮም ዓመት እድንያይት አምዕል ኤድስ እብ ደረጀት ዐለም እግል 32 እት ዐድነ ህዬ እግል 29 ኢነት ትዘከር ህሌት። እት ምዴርየት መንደፈራ እግል ሐ ዐጣል ወአባግዕ ፊራሮ ፍድኢት ክምሰል ገብአ ሐኪመት ንዋይ አሰይዳ ሕብረት መድሀኔ ሐበረት። እበ እት 20 መርከዝ ለገብአ ፊራሮ ፍድኢት ዝያድ 43,000 ረአስ ምን ሐ ዐጣል ወአባግዕ ድድ ሕማመት ፍድኢት ክምሰል ነስአ፣ አክላብመ ህዬ ድድ መየምየም ፍድኢት ክምሰል ነስአው አሰይዳ ሕብረት እብ ተውሳክ ሐበረት። ለ97 ዐዶታት ለገብአ ፊራሮ ፈድል መዓወነት ሰብ ንዋይ እት ቀበት 10 አምዕል ክምሰል ሰርገላ ዲብ ሸርሕ ህዬ፣ ክዳማት ፍድኢት ምስል ናይ ደዓም ዲብ ልትርኤ እት ሀለ እብ ዕጹፍ ክምሰል ዘየዳ ተአመረት። መስኡል ፈርዕ ውዛረት ሐርስ እት ምዴርየት መንደፈራ አሰይድ በረኸት ተክለስላሴ እብ ተረቱ፣ ንዋይ ዮም ዓመት ካፊ ነብረ ሰበት ረክበ፣ እት ሓለት ሰኔት ክምሰል ልትረከብ ዲብ ለሐብር፣ ለክዳማት ፍድኢት እት ገሌ አውካድ እግላ ልትርኤ ሕማማት እግል ሸነኮት ለአመመ ክምሰል ቱ ወደሐ። ምን ንዋይ እት አዳም ለልትዐደ ሕማማት መደረቱ ዐባይ ክምሰልተ ለሸርሐ አሰይድ በረኸት፣ ሸዐብ እብ ዓመት ሐረስቶት ህዬ እብ ፍንቱይ ንዋዮም እብ ዋጅብ ፍድዒት እግል ልሆቡ፣ ንዋይ ሐ ወማ ምን ገብእ ህዬ እብ ሸፋግ እታ ትከሰ ጀህት እግል ለሐብሮ ተሐበረ። ውዛረት ሐርስ ሐድ 1.5 ሚልዮን ረአስ ምን ንዋይ ፍድኢት እግል ልንሰእ ለአማመ በርናምጅ እት ክለ ለዐድ ሰርግል ክምሰል ሀላ ልትአመር። ስካን እዳረት ደዋይሕ ሊባን ምዴርየት ለጎ ዐንሰባ እት ወርሕ ጁላይ ናይ እለ ሰነት እለ እት ሕዝዓት ዐድ ጊላይ ለትሸተለ ሸትል ለበዝሐ ምኑ እት ደረጀት ሰኔት ክምሰል በጽሐ ወኪል ኤሪና ሐበረ። ፈድለ እት ለትፈናተ አውካድ ፍገሪት ሰኔት ትረከብ ምኑ ክምሰል ህሌት ለሐበረ መመቅርሐ ሽቅል እዳረት ደዋይሕ ሊባን አሰይድ ተስፋይ ከሰቴ፣ እት ሙጅተማዕ ሳብቀት ለህሌት ፈዛዐት ለትትሐመድ ክምሰል ተአፍሀመ። ስካን ወተዓቅቢት ዕጨይ እቱ ለትፈረረው እተ ሀበው ረአይ፣ እት ቃትራ ሐድ 36 ጅንስ ዕጨይ ክምሰል ህላ፣ ፈድላ ማርዒት ለወደው እሉ ህዬ ሰኒ ክምሰል ገምላ ዲብ ለሸርሖ፣ እትሊ ወክድ እሊ ሐይዋናት ከደን እግል ልትረአው እምቡታም ለህለው፣ በለት እግል ልትረአው እምቡታም ክምሰል ህለው አፋመው። አህምየት ሕዝዓት ለሸርሐ ሙዲር ምዴርየት ለጎ ዐንሰበ አሰይድ አብርሃም ሐጎስ፣ ስካን እዳረት ደዋይሕ ሊባን መናፍዕ ሕዝዓት እብ ዋጅብ እንደ ፈሀመው፣ እት ማርዒት ሕፍዘት ለወዱ ወራታት እንደ ሐመደው ለበርናምጅ ሸትል ዝያድ እግል ለአተላሌ አትፋቀደ። 350 ሄክታር ለሻቄት ሕዝዓት ለትመልክ እዳረት ደዋይሕ ሊባን፣ እት ክል ሖል በርናምጅ ሸትል እሰርግል መሰል ሰኒ ላተ እዳረት ደዋይሕ እንደ ትበህለት እብ ውዛረት ሐርስ ሸህደት ክምሰል ተህየበት ልትአመር። እት ግብለተ በሐር ቀየሕ ምዴርየት አራዕተ፣ መትመዳድ ወመትነፍዖት መአሰሳት ክዳማት እጅትማዕየት እግል አከዶት ልሸቀሉ ክምሰል ሀለ፣ ሙዲርለ ምዴርየት አሰይድ ሀብተአብ ገብረአብ ሐበረ። ስካን ምን ቅሩብ መትነፍዓት አሳስያይ ክዳማት እጅትማዕየት እግል ልግብኦ እበ ገብአ ጅህድ፣ ማይ ሲኢቶ ክምሰልሁመ ክዳማት ዓፍየት ወመዋሰላት እት ለትፈናተ ድዋራት ቡኒ ክምሰል ሀለ ተአመረ። አጀኒት እት ዋጅብ ዐማሮም ድራሰት እግል ለአንብቶ ዋልዴን ህዬ፣ እብ በርናምጅ ምህሮ እግል ዐባይ ቆየት እግል ልእብዱ ክምሰል ቀድረው ለሸርሐ አሰይድ ሀብተአብ፣ እት ሐምስ እዳረት ደዋይሕ ለሀለ መአሰሳት ዓፍየት፣ እት አድመኖት ዓፍየት ሸዐብ ተረት ዛይደት ለአገደ ክምሰል ሀለ ሸርሐ። እት መራክዝ ዓፍየት ለልትፈረጀ እማት ለንስበት 50 ምን ምእት ባጽሐት ክምሰል ህሌት ለሐበረ አሰይድ ሀብተአብ፣ እለ ዕልብ እት 100 ምን ምእት እግል ሊዚድ ጅህድ ትሩድ ክምሰል ለአትሐዜ ዲብ ሸሬሕ፣ ዮም ዓመት እበ ዐለት ዝላም ቅዝር፣ ንዋይ ካፊ ማይ ወሰዓር እንደ ረክበ ሰኔት ሓለት ክምሰል ልትረከብ አትአመረ። ሙዲር ምዴርየት አራዕተ አሰይድ ሀብተአብ ገብረአብ እት ደንጎበ፣ ለዐለ ክዳማት እግል ወሰዖት ወጠወሮት እበ ገብአ ህለ ጅህድ፣ ዮም ዓመት እትራ ወራሞንዳ መአሰሳት ዓፍየት ሐዲስ ቡኒ ክምሰል ሀለ ወደሐ። ሓይሳም ሙተቅብለትነ ለእሉ ቀደምንኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ። ሄራር ዐስከርየት ቻይና ለዐቤት ፈረት ሕልፍ ቅብለት አትላንቲክ ኔቶ ጋብአት ክምሰል ህሌት ሴክሬተር ናይለ ሕልፍ ጄንስ ስቶልቴንበርግ ሐበረ። ጄንስ ስቶልቴንበርግ እት ዮም 30 ኖቨምበር እግል ውዛራእ ካርጅየት አንፋር ድወል እት መዲነት ብራሰለስ እተ ወደዩ ሸሬሕ፣ ቻይና እት መጃል ድፋዕ ሚዛንየት ዐባይ ተአፈግር ክምሰል ህሌት ዲብ ሸሬሕ፣ አንፋር ኔቶ እግል ትምጸእ ለትቀድር ፈረት እግል ጋብሆት ውሕደተን እግል ለአደቅባ ትላካ። ቻይና እት ጠወሮት አስላሕ ትወድዩ ለህሌት ተሐርካት፣ እግል ብዕዳት ድወል ለለአትናይት ክምሰልቱ ለሸርሐ ስቶልቴንበርግ፣ አንፋር ድወል እግል ኢልትሀመለ አትፋቀደ። ቻይና ወሩስያ እት መስኩበት ፈረት ዐባይ ክምሰል ከልቀ፣ ሕልፍ ቅብለት አትላንቲክ ኔቶ ቀደም እለ ሕቡር ክምሰል ዐለ ልትፈቀድ። ለሕልፍ እትሊ ወክድ እሊ፣ ገሌ ሕውነ ክምሰል ህለ ለሸርሐ፣ ገሌ ምን አንፋሩ እብ ድግማን መትነዛም ክምሰል ለአትሐዝዩ ሻርሐት ጸንሐት ተን። እሰነት 2020 እት ረአስ ድባዕ አማዞን ለሳደፋ ሰሪት ምነ ሐልፈ 12 ሰነት ዝያድ ለአካ ክምሰልቱ ተቃሪር ለአፍህም። እብ አሳስለ ተቅሪር፣ ቅያስ ሰሪት ናይለ ድባዕ እብ 9.5 ምን ምእት በህለት እብ ዝያድ 11 እልፍ መትር ሙራባዕ ክምሰል ዜደ ተአመረ። እብ ሰበብለ ደማር፣ ብራዚል እት ዳፍዖት ተቅይር ጀው እግል ትብጽሑ ለዐለ እለ ሀደፍ እግል ልትአከድ ክምሰል ኢቀድረ ምኤምረት ድዋር ሐበረው። ሕኩመት ብራዚል እግለ ደማር ድዋር እግል ትክራዕ ለልትዘከር ዶር ክምሰል ኢአግዴት መትጻገት ድዋር ሸኩ። ምናተ፣ ለሕኩመት ሰሪት ድባዕ አማዞን እግል ትከራዕ ጅህድ ክምሰል ህሌት ዲብ ሸሬሕ፣ እግለ አትማራር ክም ስያሰት ቡ እት ትብል ትነክሩ ጸንሐት ተ። ናይ አክር ከበር ከነዳ። ሕኩመት ከነዳ እብ ሰበብ ቫይረስ ኮሮና ለትዳመዐ እቅትሳድ ዐዳ እብ ድግማን እግል ተሐሶሴ 77 ቢልዮን ዶላር ሚዛንየት እግል ተፍግር ቀረረት። ለሚዛንየት እቅትሳድ ናይለ ዐድ እግል ለሐሶሴ ሐቆ ካልኣይ ሐርብ እድንያ ምነ ፈግረት ሚዛንየት ለዓቤት ክምሰልተ ተቃሪር ለአፍህም። እለ እብ ወግም 4 ምን ምእት ምን ዓም ወጠንያይ እተይ ከነዳ ክምሰል ገልብብ ለሸርሐት ሚዛንየት፣ በህለት ለትሸርሐት ሚዛንየት እብ ሰበብ ቫይረስ ኮሮና ለትዳምዐ መጃላት እግል ልትሰዴ፣ ፍድይት ናይለ ቫይረስ እግል ትትዋዛዕ፣ ክምሰልሁመ ዐመል ለአለቦም ጀሀት እግል ልትሰደው ክምሰልቱ ትሸርሐ። እብ ሰበብ ኮሮና ቫይረስ ቅያስ ሐገሌብ ሽቅል ከነዳ እት ሐድ 9 ምን ምእት ክምሰል ዜደ ልትሸረሕ። ቫይረስ ኮሮና እተ ሐልፈ 70 ሰነት ርኡይ ለኢለአምር መሻክል እጅትማዕየት ወእቅትሳድ ክምሰል ሰበበ ልትአመር። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ቀበት ዐድ ወካርጅ ዲብ እሊ ታም ሀላ። ወደሐን።